መርሐባ ብኩም ሓይሳም መተቅብለትና፣ ምለ እት መዲነት አስመረ ለሀለ ስቱድዮ ቴሌቪዝዮን ኤረትርያ፣ እግል ዮም ለዳለ አክባር እግል ንቀድም እግልኩም ቱ። ክመ ልሙድ አዜ ሰልፍ ክሉ አርእስ አክባር። ኤረትርያ ስዑድየት ለገብአ ወዕለ ድወል በሐር ቀያሕ መባጥረ አከደት። እት አቅሊም ዐንሰበ እብ ሰበት ሽቅል ተዕሊም ተእሂል ተህየበ። ወካይል ስካን ቅሮረ እብ ሰበት ዐማር ሀድገው። እት ማሊ እብ ህጁም እርሃቢን 10 ዐሳክር ቀተለው። ኢራን ወፓክስታን ሕበር ድድ እርሃብ ክምሰል ባጥራ አተፈቀያ። እት ዩክሬን ሐዲስ ርኢስ ተሐራ። ምን አርእስ አክባር፣ አዜ ተፋሲል አክባር። ኤረትርያ እት ዮም 21 ወ22 አብሪል እት ርያድ ስዑድየ ብክሱስ መስኩበት ወአህምየት በሐር ቀያሕ መዓወነት ድወል ናይለ መንጠቀት እተ ገብአ ወዕለ መባጥረ ለልአክድ ልእከት ቀደመት። እትሊ ኤረትርያ፣ ስዑድየ፣ ምስር፣ ኡርድን፣ ሱዳን፣ ጅቡቲ፣ ሶማል ወየመን ለሻርከ እቱ ወዕለ፣ ውቁላም ሰብ መዝ ድወል በሐር ቀያሕ ወከሊጅ ዐደን፣ ገምያይ ርኢስ አሰይድ የማነ ገብረአብ ወመስኡል ሽኡን ተንፊዚ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ሐጎስ ገብረሂወት ሻረከው። እትሊ ወዕለ፣ ኤረትርያ ምዕያር ናይ እሊ እድንያይ ከጥ ማይ ልግበእ ወህቱ ለከምክሙ እድንያይ መንጠቀት ትወስክ ዲኢኮን ነቅስ ሰበት ኢኮን፣ እግል መንገፎሁ ለልትሀየብ መትሐሳር ዝያድ እግል ልግበእ ክምሰል ወጅብ ሸርሐት። መጆብ ለቅያስ ወአህምየት ናይለ መንጠቀት እተ ሐልፈያ 30 ሰነት፣ እብ ማርዒት ናይ ከርስ ጀሀት ፈዓል ለገብአ መትአታታይ ሰኒ ለተአስፍ ሓለት ክምሰል ከልቀ ለሐበረት ልእከት ኤረትርያ፣ ለጋሪት ማርዒት ውቁል እግል ልግበእ ለላዝም ክምሰል ተወደሐት። ምን እሊ ደሚር እንደ ትበገሰት ደንጎባ ኤረትርያ 12 ኑቅጠት ለሸምል ስታት ቀደመት። ለንቃጥ፣ ሓድረት ሓለት በሐር ቀያሕ እብ ኩሉ እንትጃሀ ቆሪነ ለቡ ጌማም እግል ልግበእ እተ፣ እግል ልትበጸሕ ለልትሐዘ አህዳፍ እብ ዋድሕ እግል ልትሸረሕ፣ ፈርሀት ሰላም ወመስኩበት በሐር ቀያሕ እብ ዋጅብ አመሮት፣ እት አህዳፍ ብሹል ለትበጽሕ እስትራተጅየት ሰተቶት፣ መጥመጦር እሊ ጋብሆት ፈርሀት እስትራተጅየት አፍገሮት፣ እተ ክምሰሉ እግል ክልኢቱ እስትራተጅያት እንደ ከምከማ እግል ልግባእ ለቀድር ተፋሲል ስታት እቱ ሳደቀት። ፈዓልየት መትነዛም ወእብ ክሱስ አርዛቅ አትአመሮት። ክሉ ለገብእ መትነዛም እግል ስያደት ወእድንያይ ቃኑን እግል ክሉ ክም ጠይዕ አከዶት። ኩለን ለከሰሰን ድወል ናይ ኖሰን ባቀ መአሰሳት ድፋዕ ቅዋት በሐር ክምሰል ባንያ እግል ሊደያ። እምበል መቅደረት ወበቃዐት ከርስ እብ ናይ ሕበር ሲነርጂ ክም ተምም እግል ልግባእ። ኩለን ለከሰሰን ድወል ዝያድ ናይ ሕበር መቅደረት ለገአ አው ናይ ካርጅ መትዓዋን እተ ለአትሐዝዩ ምህም ሕበር እብ አሳስላ ለእትፋቃቱ ምስላ ሰምሕ እግለ ናይ ተዓውን እብ ቃኑን አርደት እንደ አጥፍሐያ እግል ልክደማ። እግል እሊ ክሉ ዝኩር ለህለ ንቃጥ እብ ምህነት ሕፍዝ ለትወደ እቱ ጀህት አሰሶት ለልብል ልትረከብ እቱ። እት አቅሊም ዐንሰበ፣ ሙሽርፊን፣ መስኡሊን መዳርስ እት ምዴርያት ወአንፋር መክተብ ፈርዕ ውዛረት ተዕሊም ናይለ አቅሊም ለሻረከው እቱ፣ እት መምርሕ ተዕሊም ወደራሳይ ለተንከበት ፈዓልየት ሽቅል ናይ ሙደርሲን እቱ ለረከዘ ተእሂል ተህየበ። እት ዮም 17 ወ18 አብሪል እት ከረን ለገብአ ማለትሀየበ ተእሂል፣ እት ውዛረት ተዕሊም መስኡል ባቅዓት ተዕሊም አሰይድ አብርሃም ተክሌ፣ በርናምጅ ደሪስ ወአድረሶት ፍገሪት ሰኔት እግል ትረከብ ምኑ፣ ስታት አዳለዮት ፈዓልየት ጌመሞት ወዋድሕ መጋይስ እግል ለህሌ፣ እት ፍንጌ ደራሰ ወሙደርሲን ዐላቀት ትርድት እግል ተህሌ፣ ዐላቀት ዋልዴን ወሙደርሲን እግል ትተረድ ክምሰልሁመ፣ እዳረት መዳርስ እግል ልትደቀብ ክምሰል ወጅቡ እብ ፋይሕ ትሸርሐ። እት ውዛረት ተዕሊም መስኡል ሱፐርቪዥን አሰይድ መኮነን ወልዱ፣ ሙደርስ ወመድረሰት እግል ደረሳሆም እግል ለአምሮ፣ ሕውና ለአርአ ደራሳይ ለተትሐዘ ሰዳየት እግል ትግበእ እሉ እት ልትፋኔ፣ እብ ፍንቱይ እት ደረጀት እብትዳእየት ናይ ሙስተቅበል ሄረር ሰበት ገብአት ጅህድ ድቁብ ክምሰል ለአትሐዜ ሐበረ። ሙሽተርከት ተህበው ረኢ፣ መጋድዕ አክትበት ሕሉል እግል ልትባሰር እሉ፣ ሕል ለሸብህ ተእሂል ህዬ አተላላይ እግል ለህሌ እግሉ አተፈገው። ወካይል ስካን እዳረት ደዋይሕ ሙዴርየት ቀሮራ፣ እት ዮም 20 አብሪል እት ሽብህ መዲነት መህሚሜ እተ ገብአ እጅትማዕ፣ እት ፈዓልየት በርናምጅ ዐማር ህድግ ወደው። እተ ምዲርየት ለህለ ዋስዕ አራዲ ሐርስ እት አበርከቶት እተይ ተረቱ ዛይደት ሰበት ለገብአት፣ ሕኩመት እት ሽቅየት ዐግምት ወዐነድር ማይ ሰዳየት እግል ቲደ እሎም ለጠልበው ለስካን፣ እትሊ ዳይ ዶር ምህም ለቡ መትከምከም ደገጊት ህዬ እብ መትሐሳር እግል ልሸቀሉ አትፋቀደው። እት ደንጎበ ህዬ መጋድዕ ማይ ሲቶ ክምሰልሁመ ክዳማት መዋሰላት ወእትሳላት እግል ባልሖት፣ መአሰሳት ዓፍየት እግል ጠወሮት ወበቃዐት ተዕሊም እግል ወቀሎት እተ ልሰርገል ወራት፣ ድለ ምኖም ትጠለብ እግል ለአትምሞ ዱሉያም ክምሰል ህለው አከደው። መስኡል ሽኡን ተንዚም ጀብሀት ሸዕብየት እግል ዲሞቅራጥየት ወዐዳለት እቅሊም ቅብለት በሐር ቀያሕ ሻብ አሕመድ ጃዕፈር እተ ሀበዩ ሸሬሕ፣ እት ክል ድዋራት ለልሰርገል በርናምጅ ዐማር እግደ መንበሮ መዋጥኒን እግል አትሓያስ ሰባት ገብአ ለዘከረ መጋድዕ እብ መራሕል መራሕል እግል ባልሖቱ ክምሰል ልትከደም እሉ ሸርሐ። ሙዋጥኒን ምን ቅሩብ እብ ሰዋልፍ ወምጅተምዖም ሕሉል ለረክቦ እተ አርደት እግል አጥፍሖት እበ ገብእ ለህለ በርናምጅ፣ እት ምዴርየት ግሉጅ ልጃን ዕሪት መሓክም ደገጊት ትሰርገላ። ሙዲርለ ምዴርየት አሰይድ ደሴ ዘርእ ሚካኤል እብ ክሱስለ ሕርያን እተ ሀበየ ሐብሬ፣ ቀደም እለ እበ ገብአት ተውዕያት እት ሰርገል ናይለ በርናምጅ ተረት ክምሰል ዐለት እሉ ዲብ ለሐብር፣ እብ ዓመት እት 16 እዳራት ደዋይሕ 14 አዋልድ አንሳት ለልትረከብ እቶም 40 አንፋር ልጃን ዕሪት ክምሰል ተሐረው ሸርሐ። እት ሐስያት ምፍጋር ጸሓይ ምዴርየት ሰንዓፌ ለልትረከብ መዳርስ ለሰርግላሁ ሳምን ዓዳት ወርያደት ደራሳ፣ መጥመጦርላ ድራሰቶም አካዳምየት በዓዳት ወሰዋልፍ ምጅተምዖም እግል ልትረበው ተረት ዛይደት ለአገደ ክምሰል ሀላ ትሸርሐ። መስኡል መክተብ ተዕሊም እተ ምዴርየት መምህር በየነ ተስፋይ እተ ሀበየ ሐብሬ፣ እት ክል ሖል ለልትነዘም ሳምን ደራሰ መናፍዕ ብዙሕ ክምሰል ቡ ዲብ ሸርሕ፣ እብ ጽበጥ ወወራታት ዝያድ እግል ወሰዖት ዶር ሙጅተማዕ ወለከስሶም አጅህዘት እግል ልዚድ ትፋና። እት እዳረት ደዋይሕ ጎሎ ለገብአ ሳምን ደረሰ፣ እት ሕፍዘት ዓዳት ወሐሸሞት ሰዋልፍ ሴድያይ ሰበት ቱ፣ እብ ጀህት እዳረት ምዴርየት ለተትሐዘ ሰዳየት ክምሰል ገብእ እሉ፣ መመቅርሐ ሽቅል እተ ምዴርየት አሰይድ ሀብተ ኪዳነ ሐበረ። ሙሽተረከት ህዬ ሳምን ደረሰ እት ፍንጌ መዳርስ ወደራሰ ጅግረ ላጽሕ ሰበት ከልቅ፣ እት መጃል አካዳምየትመ ተረት ክምሰል ቡ ሸርሐው። እት ሐስያት ምፍጋር ጸሓይ ምዴርያት ሰንዓፌ 10 ናይ እብትዳእየት፣ ክልኤ ምግባይ ደረጀት ወሐቴ ህዬ መድረሰት ካልኣይት ደረጀት ህላ። ወካይል ሰማን እዳራት ደዋይሕ ምዴርየት ሐልሐል መጋድዕ ማይ ሕሉል ሻፍግ እግል ልትባሰር እሉ፣ እት ዮም 15 ወ16 አብሪል፣ ምስል ምዲርለ ምዴርየት አሰይድ ግርማጽዮን አብርሃ እተ ወደው ህድግ ጠልበው። እተ እጅትማዕ እብ ክሱስ እግል ከረም ለገንሕ መዳላይ፣ መዓያ ለአሳሱ ወራታት ሕፍዘት ማይ ወትርበት ክምሰልሁመ እት ነዳፈት ድዋር እብ ፋይሕ ተሀደገ እቡ። አሰይድ ግርማጽዮን እት ሸርሑ፣ ስካን ቀድየት ተዕሊም አውለውየት እንዴ ሀበወ፣ እግል አጀኒቶም እብ ዓመት አዋልድ አንሳት ህዬ ፍንቱይ አስክ ተዕሊም እግል ልንድኦ ወበርናምጅ ዐማር እግል ልትዐወት መትነዛሞም እግል ለደቅቦ ትላከ። ሙሽተርከት እተ ሀበው ረአይ፣ መርከዝ ዓፍየት እዳረት ደዋይሕ ቀርጸት ወራታት ብናሁ እንዴ ተመ፣ ክዳማት እግል ለሀብ እት እዳረት ደዋይሕ ፈሸብኩ ወእንክርኩበት ለህላ መጋድዕ ማይ እብ ሸፋግ ሕሉል እግል ልርከብ ክዳማት እጅትማዕየት እግል ወሰዖት ህዬ መትከምከም ደገጊት መትሐሰር እግል ልግበእ እሉ አትፋቀደው። ሐይሳም ሙተቅብለትነ፣ አዜ ለእሉ ቀደምነልኩም አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። እት ማሊ፣ እርሃቢን እት መዓስከር ዐሳክር እበ አጅረው ህጁም፣ እብ ሑዱ 10 ዐስከሪ ትቀተለው። እበ ምስል መውሪታንያ ለለትሐድድ ድዋራት ማሊ ለገብአ ህጁም፣ አስላሕ ከፊፍ ወቀናብል ብዝሓም ክምሰል ተሓከረው ወእት ሙምተለካትመ መደረት ክምሰል ጀሬት ቃደት ዴሽ ማሊ ሐበረው። እሊ ሐዲስ ህጁም እርሃብ ኢመስኩበት ዐዱ እት ሸቃላት ለካሪሁ ለሀለ እብ ርኢስ ውዘራእ ለትትመረሕ ሕኩመት ለዐድ እተ ሐልፈት ሳምን እብ ምራድ ኖሱ ምን ሰልጠቱ ሐቆ ለትከራቱ ጀረ ለህላ። ለሕኩመት እምበላ ዛህረት እርሃብ እት ልትኬለም መጽእ ለህላ ነዓር ቀባይል እግል ልትሀወን ክምሰል ኢቀድራቱ ትሸርሕ ለጸንሐት። ሓለት ኢመስኩበት ጅምሁርየት ማሊ እብ ፍንቱይ ሐቆ ሰነት 2013 ክምሰል ትማክረሀ ተቃሪር ለአፍህም። ኢራን ወፓክስታን መዋዲት እርሃብ እግል ልክርዓ እብ ሕበር ክምሰል ከድማ አተፈገያ። ለናይ ክልኢቱ ጀሀት እትፋቅ እት ኢራን ናይ ክልኤ አምዕል ዝያረት ሽቁል ወዴ ለህላ ርኢስ ውዘራእ ፓክስታን ዕምራን ኻን እት ዮም 22 አብሪል ምስል ርኢስ ሩሓኒ እተ ወደዩ ህድግ ቱ ለትባጽሐት። እብ አሳስላት መዲነት ጠህራን ለትፈረመት መፋሀመት ክልኢተን ለዐዶታት ናይ መስኩበት ቅወት ክዉናት ህለያ። ኢራን ወፓክስታን እብ ሕዱደን እንዴ መልጨው ለልአቱ እርሃቢን ለእት ሕድ ለተአማርረ ክምሰል ዐለያ ተቃሪር ለአፍህም። እሊ ክእነ ዲብ ህላ፣ ለድወል ዕላቀት እቅትሳደን እግለ ደቀቦት ወድያሁ ለዐለያ ወራታት እግል ለዓብያሁ እተ ህድግ አተፋገያ። ክም ክፋል ናይ እለ መፋሀመት፣ ኢራን ቅያስ ናይላ አስክ ፓክስታን ትነዱ ለዐለት ፕትሮል ወጋዝ እግል ተአዚዱ ክምሰልታ ሕብርት ህሌት። ናይ አክር ከበር ዩክሬን። እት ዮም 21 አብሪል እት ዩክሬን እተ ገብአ ሕርያን ረአሰት እሙር ሙመስል ቮሎድሚር ዜሌንስኪ እብ ክርን ዛይድ ተዐወተ። ወድ 41 ሰነት ላቱ ዜሌንስኪ ርኢስ እንደ ገብአ ከድም ለጸንሐ፣ እግል ካልአይት ኢነቱ ለጃገረ ፔትሮ ፖሮሾንኮ እብ 73 ክርን እንደ ፈለዩ ቱ እትለ ዐውተ እሊ ለባጽሐ። እት መጃል ሲያሰት ተጃርብ ብዙሕ ክምሰል አለቡ ለልትሸራሕ ቮሎድሚር ዜሌንስኪ፣ እት አትሓያስ መጃላት ሲያሰት ወእቅትሳድ ዩክሬን እብ መሰባል ክምሰል ከድም ሕቡር ህለ። እብ መትፈላሉ ለለአማ ርኢስ ፖሮሾንኮ ህዬ፣ እት ወራታት ሲያሰት ዐዱ ክምሰል ከድም እት እሙር ህላ። እሊ ክእነ እት ሀላ፣ ምስል ሕርያን ሐዲስ ርኢስ እት ፍንጌ ዩክሬን ወሩስያ ለዐለ ፍንጌር ዲፕሎማስየት አሆታይ ተቅይር እግል ለምጽእ ክምሰል ቀድር መሐልሊን ሲያሰት ለአፍህሞ። ከገድም ሓይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ፣ እዘ ታብዕት ታርብ ሀላ በራሚጅና ነሓልፈኩም።